बर्षिले अभिनेता मनोज मिश्र कहिले टुटु नायक मते ब्यान करबा को किए मु तांकु ब्यान करूची। हॉलीवुड रे चलितबा विवाद को नै आज प्रेस मीट करी किछि एपरि कहिछंती मनोज मिश्र। ओडिया सिनेमा उपर को जाऊ बोली मु सबु बेले कहि आसी जी, किंतु एक कथा किछि जण को सुहाइला नाही। सिनेमा रे भाईचारा अछि, कांतारा सिनेमा जदि एई एथि हिट होई पारुछि ताहले आमो सिनेमा कर्नाटक रे काहे कि हिट हेबो नाही। मु चाहूची ओडिया सिनेमा प्रत्येक ओडिया लोकों को पाखो को जाऊ, इंडस्ट्री समस्त को मिसाई के हुए, केवल कटक की भुवनेश्वर नुए जे मते ब्यान करिछि, मु ताकु ब्यान करूछि जीवन जाको तांको सिनेमा रे अभिनय करबि नाही। सेबडे नरसिंह मिश्र को ओडिशा फाळ फाळ घटनारे मध्य प्रतिक्रिया देइछंती अभिनेता मनोज मिश्र। से कहिछंती केही नेता एथरे एंट्री मारि नाहंती, लोकों को माध्यम रे नेता ओ अभिनेता रिएक्ट करिछंती, स्वाभिमान को आघात आसिले लोके रिएक्ट करिवे। କିଛି ଲୋକ ଯେଉଁମାନଙ୍କର ସିନେମା ପ୍ରତି ଭଲ ପାଇବା ନାହିଁ, ସେମାନେ ଆରମ୍ଭ କରିଦେଲେ ଏ କଥାଟାକୁ ଯେ ଏଇଟା ମନୋଜ ମିଶ୍ର ତାର ପର୍ସନାଲ ଇଗୋ ଦେଖାଉଛି, ଆଉ ସିଏ ଡିଭାଇଡ଼ କରିବାକୁ ଚାହୁଁଛି ବାବୁସାନ ଅରିଜିତ, ସେଟାକୁ ଯୋଡ଼ିବାକୁ ଚାହୁଁଥିଲି। ଦ୍ୱିତୀୟ କଥା ହେଲା, ମୁଁ ସେଇ ପ୍ରୋଗ୍ରାମରେ କହିଥିଲି ଯେ ସିନେମା ବ୍ୟବସାୟରେ ଆମର ପଇସା ନାହିଁ, ଓଡ଼ିଆ ସିନେମା ବ୍ୟବସାୟରେ। ଏଇଟା ମୁଁ କହେ କି ନ କହେ ଏଇଟା ସମସ୍ତେ ଜାଣିଛନ୍ତି। ଯଦି ଥାଆନ୍ତା ତାହେଲେ କାହାକୁ କହିବାକୁ ପଡ଼ିନଥାନ୍ତା। ସମସ୍ତେ ଜାଣିଛନ୍ତି ଯେ ବର୍ତ୍ତମାନ ଓଡ଼ିଆ ସିନେମା ବ୍ୟବସାୟରେ ପଇସା ନାହିଁ, ଆଉ ଆମେ ସମସ୍ତେ ଓଡ଼ିଶାବାସୀ ଚାହୁଁଛୁ ଯେ ଆମ ଓଡ଼ିଆ ସିନେମା ବ୍ୟବସାୟ ବହୁତ ଆଗକୁ ଯାଉ। ବିକଜ୍ ବମ୍ବେରେ, ହାଇଦ୍ରାବାଦରେ, ତାମିଲନାଡ଼ୁରେ ଇଞ୍ଜିନିୟରିଂ ବ୍ୟାକ୍ଗ୍ରାଉଣ୍ଡରୁ ବି ପିଲା ଆସିକି ଯେତେବେଳେ ଅଭିନୟ କରୁଛନ୍ତି, ସେମାନେ ଜାଣିଛନ୍ତି ଯେ ଆମେ ଇଞ୍ଜିନିୟରିଂ କଲା ପରେ ବି ଯଦି ଆମେ ଅଭିନୟ କରିବା ତାହେଲେ ଆମ ବ୍ୟବସାୟ ଭଲ ଅଛି ବୋଲି ସେମାନେ ଆସୁଛନ୍ତି ନା। ତ ଆମକୁ ଆମ ବ୍ୟବସାୟକୁ ଷ୍ଟ୍ରଙ୍ଗ କରିବା ପାଇଁ ଯେତେବେଳେ ମୁଁ ସମସ୍ତଙ୍କୁ କହିଲି ଯେ ଚାଲନ୍ତୁ ଆମେ ଏମିତି ସିନେମା କରିବା ଯେଉଁଟା ରାଷ୍ଟ୍ରୀୟ ସ୍ତରକୁ ପହଞ୍ଚିବ, ସମସ୍ତେ ମୋତେ ବିରୋଧ କଲେ ଆଉ ମୋତେ କହୁଛନ୍ତି ଯେ ଇଏ ଗୋଟିଏ ଆସିଲା ବମ୍ବେରୁ କହୁଛି ରାଷ୍ଟ୍ରୀୟ ସ୍ତର ରାଷ୍ଟ୍ରୀୟ ସ୍ତର। जदि आपणक आम भिडियोटी भल लगा तेब आम चैनल को लाइक, शेयर और सब्सक्राइब करने को जमा भी भूलु ना।